জীবন মরণ হাত পাপুলি କିଛି ମୋର ଲୋଡ଼ା ନାହିଁ ତୋ ପରି ଭାଇ ଥିଲେ ତୁ ଏକାରେ ଯିବୁ ତୁ ଏକା मत हाथड़ी मार पार लगती की भूल करिछि मु हो तो भूल करिछ तो लगे केवल तो लगे मो पुओ घर छाड़ी चली गला आज मो वंश मरी गला एथि भाई केवल केवल तू ताई मु कण तब पुआ को घर छाड़ जीवा कहिछि कहियो अरे से भल पजो भाई थिले इते खुशी रे थांता केबे घर छाड़ दे तो थांता तो कथारे पड़ी मुझे घुर तोड़ी देले हाँ मुझे झठारू जितेश को अलगा करबा कहिछि काहेकि ना मु जने एमएलए मो पुओ पुणी गोटे गरीब झील को बाई थांता जितेश तो पूर्ण हेबे जितेश मो पुओ तू ता साबत ना जति से तम पुओ ताले बसी कांदू ना मारछ के कांदिबो ता समय कहिबा माधवी इच्छा कंस कंस जगते मु केबे कांदिबा जानिनी मो स्वामी मरी गला मो पिला दिक चली आसिली हेले भी मु कांदिनी औ तमे मते कंदैबो बरं मु तुमको सारा जीवन कंदैबी मते मारिबा अपराध है तुमको जेल पठाई देबी सही तुम सारा जीवन कांदिबो ओ जानिलो ओ पाखरे कोटी कोटी टंका अछि मु चाहिले गोटे चुटकी थाना पुलिस को किणी दे पारे से टंका तमर नुह से सब टंका मोर मु राजनीति करी से टंका सब कमाइछि तो जानिलो से सब टंका मो नारे करि देइछि वर्तमान तो पाखरे फटा कोड़े भी नाइबे कलिका जगदेव तू मो सहित एते बड़ बेईमानी कर देलु निमक हराम तो एमएलए नहीं कि तो हाथ रे से पावर नहीं जे मते हाथ उठे मारिबो हाथ धरक नहेले तो हाथ मोड़े भागी देबी बे निमक हराम मोर सब किछि पर करी तो तते बाहेछि कि तू मो सहित एते बड़ विश्वासघात कलु विश्वास तो पुरे पुरे विश्वास अरे देउनारी निज स्वामी कुमारी निज जन्म देइथिबा छोट छोट पिला मन को छाड़ी परलोक हेबा दिशारे पर पुरुष को बा हुए ता बड़ी विश्वास अच्छे माय फट ए निमक हराम मु कति तते छाड़ीबिनी तो खाइबा जिनिस रे विष देई मारी देबी ए खरे थिले तो तू खरे थिले तो मते खाइबार विष देई मारिबो ए सागे सागे ए सागे सागे मो घर छाड़ी चली जा ना ए घरे मोर भी अधिकार अछि किसी अधिकार नाही तू होचु मो रखिता अरे तते हाथ करी मो कोटी कोटी टंकार मालिक हेली एथरे मो सक्सेस एत तोर पाखरे मो रखिछि काम नाही बे नाही कली गो तबे सेमिति कुहनी मोर सब किछि पर करी तो तुमको बाहिछि आउ मते घर तोड़ी देले मो कुआरे चिपी तो कुआरे जीवो सेटा मो जानि नै किंतु संगे संगे मो घर छाड़ी चली जा ना बुझिनी और कहिलु जेबोले हाराम जाति जेबोले
ତତେ ମୁଁ 5 ମିନିଟ୍ ସମୟ ଦେବି। ଯେତେ ଶୀଘ୍ର ପାରୁଛୁ ମୋ ଘର ଛାଡ଼ି ଚାଲିଯା, ନହେଲେ ତ ତଣ୍ଟି ଚିପି ମାରି ଶେଷ କରିଦେବେ। ଜନ୍ମରୁ କେବେ କାନ୍ଦି ନଥିଲି ମୁଁ, ହେଲେ ଆଜି ମୋ ଆଖିରେ ଲୁହର ବନ୍ୟା। ନିଜ କର୍ମର ଫଳ ତ ମୁଁ ଭୋଗୁଛି, ଆଉ କାହାକୁ ଦୋଷ ଦେବି? ସ୍ୱାମୀକୁ ମୋର ବିଷ ଦେଇ ମାରିଦେଲି। ଦୁନିଆ କଣ ଜାଣିନଥିବା? ଛୋଟ ଛୋଟ ପିଲା ଦିଟାକୁ ଛାଡ଼ି ଚାଲି ଆସିଲି। ସତରେ ମୁଁ କେତେ ବଡ଼ ପାପ କରିଛି, ସେ କଥା ଭାବିଲେ ମୋ ଛାତି ଫାଟି ଯାଉଛି। ଏବେ ମୁଁ କଣ କରିବି? ମୋ ପାଖରେ ତ କିଛି ବି ନାହିଁ। ସାରା ଦୁନିଆ ମତେ ଅନ୍ଧାର ଦେଖା ଯାଉଛି। ନା, ମୁଁ ଯିବି, ମୋ ପାପର ପ୍ରାୟଶ୍ଚିତ କରିବି। ମୋ ପାପର ପ୍ରାୟଶ୍ଚିତ କରିବି। জীবন মরণ হাত পাপুলির রেখা, হাত পাপুলির রেখা। সবু মଣିষর ভাগ্য কাগজরে, সবু মଣିষর ভাগ্য কাগজরে। এই পদে কথা লেখা, এই পদে কথা লেখা। আসিছু একারে জীবু তু একা, আসিছু একারে জীবু তু একা। হে ভগবান, এতে বড় সহর এপটে তো সন্ধ্যা হেବାକୁ গলানি। ভারি ডর মাড়ুଛି। ମୁଁ ଏକୁଟିଆ ଝିଅ, ମୁଁ କୁଆଡ଼େ ଯିବି? ମୁଁ କିଛି ଜାଣିପାରୁନି। ହଁ, ମୁଁ କିଛି ଜାଣିପାରୁନି। पूजा, पूजा तू एठे? हे कुलांगर, अरे तू पुणी मो कहीं आसचु? अरे तो सहित मोर पाखर कि शत्रुता अच्छी? एठार तू पलई जा, नहले मु आत्महत्या करदेबी। तोते उठाई नबाकू आसिनेला, बरं मो करथिबा पापर प्रायश्चित करबाकू आसছে। चुप कर,
ବେଶୀ ଆଉ ନାଟକ କରିବା ଦରକାର ନାହିଁ। ଚୁପଚାପ ଏଠାରୁ ତମେ ଚାଲି ଯାଅ। ମୁଁ ନାଟକ କରୁନି ଲୋ। ହଁ ମୁଁ ନାଟକ କରୁନି, ବରଂ ମୁଁ ତ ଭାଇ ଜଗାଲ। ତାପରେ ଗୋଟେ ସନ୍ତାନ କେବେ ମୋ ଭାଇ ହେଇପାରିବନି, କେବେ ନୁହେଁ। ମୁଁ ଜାଣିଛି ଲୋ, ମୁଁ ଜାଣିଛି ମୋ ପରି ଗୋଟେ ପାପୀକୁ ତୁ କେବେ ବି ବିଶ୍ୱାସ କରିପାରିବୁନି। ହେଲେ ଏ ଠାକୁର କଣ୍ଠେଇ ପରା ମୁଁ ତୋତେ ପିଲାଦିନେ ଦେଇଥିଲେ, ଏ କଥା କଣ ମିଛ? সোনার পাহিরা মতি কিছু মোর লোড়া নাহি, তো পরি ভাই দিলে সবু সুখ জীবি পাই। জীবনের চলা বাটে কেবে হারি গলে মুহি, হাত ধরি চলে লুহ মোর পছি দেই। ভাই নুহে তুই মো কলা ঠাকুর, দূরেই দোবনি কেবে মনরু তোর। ভাই নুহে তুই মো কলা ঠাকুর, দূরেই দোবনি কেবে মনরু তোর। জনম জনম আময়ে বন্ধন, জনম জনম আময়ে বন্ধন ভাঙি জীবনী। ভাই ভৌণী রয়ে নোয়া কাহানি, ভাই ভৌণী রয়ে নোয়া কাহানি, নোয়া কাহানি। ক্ষমা କରିଦେଉ ଭାଇ, ତୋ ଜଣେ ମୁଁ ତୋତେ ବହୁତ କିଛି କହିଦେଲି। ନାହିଁ ଲୋ ପୂଜା, ବରଂ ତୁ ମତେ କ୍ଷମା କରିଦେବୁ ଲୋ। ମୁଁ ଜଣେ ମହାପାପୀ, ତୋତେ ନ ଜାଣିଲେ ମୁଁ ଉଠାଇ ନେଇ ସେ ରାକ୍ଷସ ପାଖକୁ ନେଇ ଯାଇଥିଲେ। ମତେ କ୍ଷମା କରିଦେବୁ ଲୋ। ହଁ ମତେ କ୍ଷମା କରିଦେବ ଭାଇ। ତୁ ସେମିତି କହନା, ହେଲେ ଭାଇ ଏବେ ତୁ କୋଉଠି ରହୁଛୁ? ଏଇ ରାସ୍ତା କଳରେ ଗୋଟେ ଆଶ୍ରୟସ୍ଥଳ ରହୁଛି। ମୁଁ ଜଣେ ହେଲ ପୂଜା, ମୋ ସହିତ ଯେ ଅଛି ତାକୁ ଦେଖିଲେ ତୁ ବହୁତ ଖୁସି ହବୁ। ହଁ ଲୋ ବହୁତ ଖୁସି ହବୁ। ତୁ ବେଶ ଏଠି ବସିଥା ଲୋ, ଏଠି ବସିଥା। ବାପା ଧାଇଁ ଆସ, ବାପା ଧାଇଁ ଆସ। ଆରେ ଜଗା, କାହିଁକି ପାଟି କରୁଛୁ? এই দেখো বাপ্পা, এই দেখো বাপ্পা কে আসছে। କିଏ ଆସିଛି? এ পূজা, এ আমার বাপ্পা লো পূজা, আমার বাপ্পা লো। বাবা নুহে তুমি দেবতা মোর, দূরেই দোবনি কেবে মনর তুমর। বাবা নুহে তুমি দেবতা মোর, দূরেই দোবনি কেবে মনর তুমর। জনম জনম আময়ে বন্ধন, জনম
ଭାଙ୍ଗି ଯିବନି ଭାଇ ବୋଉ ପିତା ଆଉ ସନ୍ତାନର କେଉଁ କାହାଣୀ ପିତା ଆଉ ସନ୍ତାନର କେଉଁ କାହାଣୀ କେଉଁ କାହାଣୀ ମା ତୁମ ପୂଜା ନା ହଁ ବାପା ବାପା ତୁମକୁ ପାଇଁ ଆମ ଜୀବନର ସବୁ କିଛି ପାଇଯାଇଛି ଏଠାରୁ ଖୁସିର କଥା କ'ଣ ଅଛି ଚାଲ ବାପା ଆଜି ଆମେ ମୋ ଘରକୁ ଚାଲିଯିବା ଆଏ ଦେଖିଲୁ ମୁଁ କେତେ ବଡ଼ ହତବାଳା ବାପଟିଏ ସେଦିନ ତତେ ପାଖରେ ପାଇ ତତେ ମୁଁ ଦୂରେଇ ଦେଲି ହଉ ଠିକ ଅଛି ରେ ମା ଚାଲ ମା ଘରକୁ ଯିବା ଚାଲ ଚାଲ ଜଗା ଚାଲ ବାପା ମତେ କ'ଣ ତମ ସାଥିରେ ନବନି ये तुम्हें तुमको चिन्हिला चिन्हिला पड़ी लगुचे ମୁଁ ତୁମକୁ କୋଉଠି ଦେଖିଛି ହଁ କୋଉଠି ଦେଖିଛି ହଁ ମନେ ପଡ଼ିଗଲା ଏମଏଲଏ ମ୍ୟାଡାମ କ'ଣ ଭଲ ଅଛ ତମାନେ ତମେ ବଞ୍ଚିଛ हाँ ମୁଁ ତୁମ ସ୍ୱାମୀ ମୁଁ ବଞ୍ଚିଛି ଆରେ ରଖେ ହରି ତ ମାରେ କିଏ ମୋ ସତ୍କର୍ମ ମତେ ବଞ୍ଚେଇ ଦେଇଛି ମୁଁ ଗୋଟେ ପାପିନି ନିଜ କୁକର୍ମ ପାଇଁ ଆଜି ମୁଁ ଲଜ୍ଜିତ ମତେ କ୍ଷମା କରିଦିଅ ମତେ ଥରେ ଭଲ ମା ହବାର ସୁଯୋଗ ଦିଅ ହଁ ମତେ କ୍ଷମା କରିଦିଅ ଆରେ ତମେ ପୁରା ଏତେ ବଡ଼ ଏମେ କୋଟି କୋଟି ଟଙ୍କାର ମାଲିକାଣୀ ତମକୁ କ୍ଷମା ଦେବାକୁ ମୁଁ କିଏ ମୁଁ ଭିକାରୀ ସେମିତି କୁହନି ମିଛ ଗାରିମାରେ ବଶବର୍ତ୍ତୀ ହୋଇ ତୁମ ପ୍ରତି ମୁଁ ବହୁତ ବଡ଼ ଅପରାଧ କରିଛି ମତେ କ୍ଷମା କରିଦିଅ ନହେଲେ ମୁଁ ବଞ୍ଚି ପାରିବିନି ମୁଁ ବଞ୍ଚି ପାରିବିନି ତୋ ପରି ଗୋଟେ ମତଲବୀ ଚରିତ୍ରହୀନକୁ କ୍ଷମା କଲେ ତେ ପାପ ଲାଗିବ ପାପ ତୁ ନାରୀ ନାଁରେ ଗୋଟାଏ କଳଙ୍କ ନିଜ ସ୍ୱାମୀକୁ ବିଷ ଦେଇ ମାରିଦେବାକୁ ବସିଥିଲୁ ନିଜ ଅନ୍ତ କାଟି ଜନ୍ମ ଦେଇଥିବା ଛୋଟ ଛୋଟ ପିଲା ଦିଟାକୁ ଛାଡ଼ି ଚାଲିଗଲୁ ଏଇ ଦେଖ ମୋ ସୁନା ହୀରାକୁ ମୁଁ ଆଜି ପାଇଯାଇଛି ଆଉ ତୋ ପାଖରେ ମୋର କିଛି ବି କାମ ନେଇ ତୁ ଯା ଚାଲି ଯା ଜଗା ପୂଜା ଆରେ ତୁମକୁ ଦେଖିଲା ପରେ ଲାଜରେ ମୋ ମୁହଁ ତଳକୁ ହେଇଯାଉଛି ରେ ଲାଜରେ ମୋ ମୁହଁ ତଳକୁ ହେଇଯାଉଛି ମୋ ଅପରାଧକୁ କ୍ଷମା କରି ଥରେ ମତେ ମା ବୋଲି ଡାକିବୁନି ହେ ମା ପୂଜା ମୋ ମୁହଁକୁ ଥରେ ଦେଖ ମା ମୋ ମୁହଁକୁ ଥରେ ଦେଖ ତୁ ମୋ ମା ନୁହେଁ ତୁ ଗୋଟେ ମାୟାବିନୀ ମା ହେବାର ଯୋଗ୍ୟତା ତୋ ପାଖରେ ନାହିଁ ସେଦିନ ମୁଁ ତୋତେ କେତେ ନେଉରା ହୋଇ କହିଲି ତୁ ମୋ କଥା ଶୁଣିଲନି ମତେ କୁକୁର ପରି ପିଟିଥିଲୁ ଆଉ ମୁଁ ତୋତେ ମା ଡାକିବି ନା ମୁଁ ତୋତେ କେବେ ମା ଡାକିବିନି ଚୁପଚାପ ତୁ ଚାଲି ଯା ଚକା ଆରେ ତୁ ପରା ମୋ ସୁନା ପୁଅ
তুমি କଣ ସେଇଆ କହିବୁ? ହଁ ମୁଁ ସେଇଆ କହିବି। ତୁ ପରା ଆମକୁ ଜନ୍ମ ଦେଇଥିଲୁ। ଏ ଦୁନିଆ କଣ ଜାଣିନଥିବା ପିଲା ଦିଟାକୁ ଛାଡ଼ି ଆଉ ଗୋଟେ ଲୋକ ସହିତ ବାହା ହେବାକୁ ତୋର ଇଚ୍ଛା ହେଲା କେମିତି? କେଉଁ ଦେଶରେ ତୁ ଆସିଛ? କେଉଁ ଦେଶରେ ତୁ ମା ଡାକ ଶୁଣିବାକୁ ଆସିଛ? ଚାଲିଯା, ଆମ ଆଖି ସାମ୍ନାରେ ତୁ ଚାଲିଯା। ଚାଲ ବାପା, ଚାଲ ପୂଜା। ମୁଁ ଜାଣିଛି ମୋ ପରି ଗୋଟେ କଳକିନି ନାରୀକୁ କେହି ବି କ୍ଷମା ଦେବେନି, କେହି ବି କ୍ଷମା ଦେବେନି। ତେଣୁ ନିଜେ ନିଜକୁ ମୁଁ ନିଜେ ଆଜି ନିଜକୁ ପ୍ରାୟଶ୍ଚିତ କରିବି। ମୋ ପାପର ପ୍ରାୟଶ୍ଚିତ କରିବି। ମା ପୂଜା ଆଜି ମୋ ପାପର ପ୍ରାୟଶ୍ଚିତ ପାଇଁ ମୁଁ ଆଜି ବିଷ ପିଇ ଦେଇଛି ରେ। ମୁଁ ଆଜି ବିଷ ପିଇ ଦେଇଛି। ମୋ ପରି ଗୋଟେ ପାପିନୀ ମା ଏ ଦୁନିଆରେ ବଞ୍ଚିବାର କୌଣସି ଅଧିକାର ନାହିଁ, କୌଣସି ଅଧିକାର ନାହିଁ। ହେଲେ ମୋ ଜୀବନ ଯିବା ବେଳେ ଥରେ ମତେ ମା ବୋଲି ଡାକି ଦିଅରେ। ଥରେ ମତେ ମା ବୋଲି ଡାକି ଦିଅ। ମୁଁ ଧନ୍ୟ ହେଇଗଲି ରେ, ମୁଁ ଧନ୍ୟ ହେଇଗଲି। ଏ ଜନ୍ମରେ ସିନା ମୁଁ ତୁମର ଯଜ୍ଞ ହେଇପାରିଲିନି, କିନ୍ତୁ ଆର ଜନ୍ମରେ ମୁଁ ନିଶ୍ଚୟ ତୁମର ମା ହେବି। ଭଲ ମାଟିଏ ହେବି। ମୁଁ ଠାକୁରଙ୍କୁ ଡାକୁଛି ମୋ ପରି ଗୋଟେ କଳଙ୍କିନୀ ନାହିଁ, ମୋ ପରି ଗୋଟେ ପାପିନୀ ମା ଏ ଦୁନିଆରେ କେବେ ଜନ୍ମ ନା ଦିଅନ୍ତୁ। ଜନ୍ମ ନା ଦିଅନ୍ତୁ। ଦିଟା ସଂସାର ବର୍ବାଦ କରି ଚାଲିଗଲା। ଆରେ ଧର ଏହାର ଶବ ସତ୍କାର କରିଦେବା। জীবন মরণ হাত পাপুলির রেখা, ও হাত পাপুলির রেখা। সব মଣିষর ভাগ্য কাগজরে, সব মଣିষর ভাগ্য কাগজরে
এই পদে কথা লেখা এই পদে কথা লেখা আসি তু একা রে জীবু তু একা আসি তু একা রে জীবু তু একা আসি তু একা রে জীবু তু একা আসি তু একা রে জীবু তু একা